መርሐባ ብኩም ሓይሳም ሙተቅብለትና፣ ምንላ እት መዲነት አስመረ ለሀላ ስቱድዮ ቴሌቪዝዮን ኤርትርያ፣ እግል ዮም ለዳለ አክባር እግል ንቀድም እግልኩም ቱ፣ ከሰልፍ ለዐባይ ርእሱም። መሀረጃን ኤረትርያ ክም ፈርሐው ቡ ዔፍየቱ ሻርሐው። መርከዝ ዓፍየት ዐዲ ጓዕዳድ እስርጉል ጅህድ ክምሰል ሀላ ትሻርሐ። ሐረስቶት ምዴርየት ሽዕብ ለልትሐመድ ሸቅል ሰርጎ ለህለው። ሩስያ ወአምሪካ እብ ቀድየት ሱርያ ኢትፈሀመያ። እት ዒራቅ ለትበገሰ አሲራር ሰላም እት ነዓር ትበደለ። ህንድ ወአምሪካ እትፋቅያት ፈርመያ። ሓይሳም ሙተቅብላትና፣ ሉለ ቀደምና እግልኩም አርእስ አክባር ቱ ለዐለ፣ አዜ እት ተፋሲሉ። እት መህረጃን ቃርብ ለህለ ዕፌ ዓዳት፣ ምስለ ብዕድ ጽበጥ እንደ ተሓበራ፣ እግል መንበሮ ወህውየት ሸዐብ ኤረትርያ እብ ዋጅብ ለሸርሕ እት እንቱ፣ ክምሰል ረክበዉ ዛእሪን እግል ኤሪነት ዲብ ሀበው አረእ ሸርሐው። ለእሕትፋላት ዓዳት ነባሪ ሒን ሐርስ ወበርከት እተዩ፣ ርዕዮ ወብዕድ ለሸምል ዕፌ፣ ካፊ መዳላይ ወሕፍዝ ለገብአ እሉ ሰበት ቱ፣ ፍንቱይ ወለበስጥ ክምሰልቱ ለሐበረው ለሀይአት ረአይ፣ ማ ለሀይበት ረአይ ምኑ ለልትዋረስ ነባሪ ወሰዋልፍ ሰበት ሀለ፣ ዝያድ እግል ልትከደም እሉ ወትክል ሖለ ተቅይር እግል ለህለ እሉ አትፋቀደው። ለዕፌ እብ ሸክል ጅግራ ቀርብ ሰበት ሀለ፣ እግል ዝያድ ጅህድ ወፍጥር ለሰደ ክምሰልቱመ ሐበረው። ሰላም እግል ዐቦት ዳይመት ተሐንተ ለትብል ስቅራት ገብእ ለሀለ መህረጃን ኤረትርያ 2018 ፈጅር ዮም 8 ሴፕተምበር እግል ዕዉታም ጀዋእዝ እንደ ተሀየበ እቱ እግል ለአክትም ቱ። እት ምዴርየት ጋላ ነፍሒ ለልትረከብ መርከዝ ዓፍየት ዐዲ ጓዕዳድ፣ ስካን ናይለ ድዋራት ለትወጀዳ ወስርጉል ክዳማት እግል ልርከቦ ጅህድ ትሩድ ገብእ ክምሰል ሀላ ተሐበረ። መስኡለ መርከዝ ዓፍየት ነርስ መኮንን ተወልደ እግል ኤሪና እተ ሀበየ ሐብሬ፣ እተ ሐልፈ ስስ ወርሕ ክዳማት መታብዐት ዐመሲ ዕልብ ናይለ እት መራክዝ ዓፍየት ለልትፈረጀ እማት ወእት ክዳማት ፍድይት ዐቦት ክምሰል ትሰጀለት ሸርሐ። ለስጅልት ህሌት ዐቦት እት ሕክምና ለልትፈረጀ ዐመሲ እብ 70 ምን ምእት፣ ዕልብ ናይለ ፍድይት ለነስኡ ተሐት 5 ሰነት ለዐማሮም አጀኒት እብ 80 ምን ምእት፣ ቅያስ እት መራክዝ ዓፍየት ለለአትቀባብሎ ህዬ እብ 10 ምን ምእት ክምሰልቱመ አፍሀመ። እተ መርከዝ መታብዐት ዐቦት አጀኒት እተ ክምሰልሁመ ክዳማት ጎማት ወፈዛዐት ለወቅል መሓደራትመ ክምሰል ተሀየበ ለሐበረ ነርስ መኮነን፣ ምስለ እት ወስዕ መጽእ ለህለ ክዳማት ጭብ ቁረፍ ክምሰል ሀለ ሐበረ። አንፋርለ መርከዝ ዓፍየት እብ ተረቶም፣ ሸዐብ አሳስያይት ሰዳየት ሕክምና ረክብ ምንመ ሀለ፣ ቀድየት መዋሰላት ላኪን መሻክል ሰብብ ክምሰል ህሌት ዋድሐው። እት ምዴርየት ጋላ ነፍሒ፣ እግል 32 ዐዶታት ክዳማት ለለህይብ መርከዝ ዓፍየት ዐዲ ጓዕዳድ ወእት ኩልየት ማይ ነፍሒ ለልትረከብ መርከዝ ዓፍየት እንደ ተሓበረ እቱ፣ ስስ መራክዝ ዓፍየት ህላ። ሐረስቶት ምዴርየት ሽዕብ እብ ሓይዝ መደረት ለጀረ እቱ አራዲሆም ሕሉል እግል ልባስሮ እግሉ ወምን መንፈዐት ባራ ለገብአት ብንየት ተሕትየት ናይ ግርሆም እብ ዋጅብ እግል ለአስቱ ለልትሐመድ ወራታት ሰርጉ ለህለው። ለሕሊል ለከይድ ውሒዝ ዐቢ ምን ገአ፣ እብ ሰዳየት አብዕረት ወትራክተራት እት አሳናይ ወሸቅየት ዐግምት እብ መሰባል ከድሞ ክምሰል ህለው ሐበረው። ለሐረስቶት እንደ አትለው ዮም ዓመት ፈድል ዝላም ቅዝር ግርሆም ሰኒ ክምሰል ሰተ፣ ወእተዮም ሞጆቡ ክምሰል ዘይድ ለቦም ተሰኤት ዲብ ሸርሖም፣ እብ ሕኩመት ለገብአት እግሎም ሰዳየት እት ወራታቶም ተቅይር ተአመጽእ ክምሰል ህሌት ዋድሐው። እት ምዴርየት ሎጎ ዐንሰበ፣ ፈሀም ሸዐብ እት ቃኑን እግል ወቀሎት እበ ገብአ አትፋዝዖት፣ ዛህረት ጀራይም ወአክጠአት እት ነቅስ መጽእ ክምሰል ሀለ ተሐበረ። ቃእድ መርከዝ ፖሊስ መቀርከ ናይብ ቴሌንተ ሻውሽ ወልደጋብር፣ ምን ዮም 27 እስክ 4 ሴፕተምበር፣ ምስል ስካን እዳራት ደዋይሕ ደብረ ዐዲ ሐንስ መቀርከ፣ አደና ወዐዲ ነአምን እተ ወደዩ ህድግ፣ ፈዛዐት ሙጅተማዕ እንደ ዜደት፣ ዕላቀት ሸዐብ ወፖሊስ ሐቆ ለትደቀበት ጀራይም ወአክጠአት አካን ክምሰል ሐግል አፍሀመ። እተ ምዴርየት ሐድ 138 መዕያ ፖሊስ ክምሰል ህለው ለሐበረ ናይብ ቴሌንተ ሻውሽ፣ እት ገለገለ አውካድ ለልትርኤ እብ ዕልብ ጀራይም ሑድ እግል ራቀቦት ዶር ሸዐብ እግል ዚድ ዲብ ለአትፋቅድ፣ ናይ ጠቢዐት ወአዳም ለከልቁ ጀራይም እግል ዳፍዖትመ እብ ደረጀት መዕያ መዳሊት እግል ልግበእ አትፋቀደ። እት መርከዝ ፖሊስ መቃርከ መስኡል ዳፍዖት ጀራይም አሰይድ ዲል ተክሌ እብ ተረቱ፣ ዋድቅ እት እንቱ ለትረከበ ዐፍሽት እግል ፖሊስ ሰለሞት ክምሰልሁመ፣ ምን ቃኑን ወጣብዕ በረ ላቱ መዋዲት እግል ፖሊስ ሐበሮት ክምሰል ዓዳት እግል ልስበቅ ክምሰል ቡ ዲብ ልትፋኔ፣ ዋልዴን አጀኒቶም እግል ልታብዖ ወልግመው ትዋሳ። ሙሽተርከት ተህበው ረአይ፣ እብ ፖሊስ ለትትሀየቦም መሓደረት አህምየት ሰበት በ አተላላይ እግል ለህለ እግላ ዲብ ለአትፋቅዶ ሐብሬ እግል መትባዳል ከጥ ዋቂ እግል ለህሌ ትሰአለው። ሕድ ለሸብህ መሓደረት እተ ታልፋት ለህለየ እዳራት ደዋይሕ እግል ልትሀየብ ክምሰልቱ ምን መርከዝ ፖሊስ ምዴርየት ለጎ ዐንሰበ ለትረከበት ሐብሬ ተአፍህም። እት ምዴርየት ለጎ ዐንሰበ መሰል ሰኒ ላቶም ሐረስቶት እዳረት ደዋይሕ ዐዲ ነአምን ወላታት ማይ ወትርበት እቱ እንደ ሓፈዘው፣ እተዮም እግል አበርከቶት ወጠለባት ዐደጋ ድዋረቶም እግል ለአትምሞ ልትጻገሙ ህለው። መስኡል እዳረት ደዋይሕ አሰይድ ፍረዝጊ ቴላ እግል ኤሬና እተ ሀበየ ሐብሬ፣ እሎም እት ድዋራት ሽታሞ፣ ደዓሪ ወሌሜንታርብ ለለዐምሮ ለህለው መሰል ሰኒ ላቶም ሐረስቶት እበ እግል ወዱ ለህለው ወላታት ምን መራበቶም ወድዋራቶም እንደ ሐልፈው፣ እት ሳምን ሽሕነት 10 መኪነት እተ ሐምለ ወፈዋክህ ዐዳገ አስመራ ክምሰል ነድኦ ወደሐ። ጠማጥም ሖል እብ ግዲዱ ክምሰል ፈሬ፣ ፍሬታት ላኪን ምን ክፍለት ወርሕ ምን ወርሕ ዩልዮ እስክ ክፍለት ወርሕ ሴፕተምበር ሌጣ ክምሰል ጸንሕ ዲብ ሸርሕ ህዬ፣ እሊ እት ሀወኖት ዐዳጋ ተረት ዛይደት ክምሰል ቡ ሐበረ። መስኡለት ዐማር እቅትሳድ አሰይደ ኤልሳ ርስቶም እብ ተረተ፣ ደዓም ሰብ ጀራዲን መሕገዝ ማይ ስዱፋም ክምሰል ዐለ፣ ዮም ዓመት ላኪን ለተየልል ለሔሰ ሰበት ሀለ፣ እተዮም እብ መጆቡ ለሔሰ ክምሰል ገብእ ዲብ ሸርሕ ጅህዶም ሐመደት። ለ177 መሰል ሰኒ ላቶም ሐረስቶት ሕኩመት እብ ሰልፈት ለሀበቶም ቱ ሞቶር ማይ ለአንበተው እት ገብእ፣ በህለት እት ሐሽምት እንደ ትነዘመው እበ ወድው ወራታት ቱ እት እብለ ደረጀት ለህለው እተ ባጽሓም ለህለው። ሓይሳም ሙተቀብላትና ሉለ ቀደምና እግልኩም አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ነዐዴኩም። ሩስያ ወአሜሪካ እት ቀድየት አቅሊም እድልብ ናይ ሱርያ ለልትሐረኮ እርሃብይን እግል ልግባእ ክምሰል ቀድር ልሸረሕ ለሀለ ህጁማት ክምሰል ኢትዋፈቀያ ተሐበረ። ሱርያ ወሹረካሀ እት አቅሊም እግል ኢደያሁ እበ ቀድረ ህጁም፣ ሐድ ዎሮ ሚልዮን ስካን እግል ኢልትሸዕተሎ ፈረሀታ ትሸርሕ ለህሌት አሜሪካ፣ ለስትትት ህሌት ምስዳር ዐስከርየት እግል ትብጠር ትትላከ ህሌት። ምናተ ሕኩመት ሱርያ እት አራዲሃ ለልትሐረኮ እርሃብይን እግል ተሃጅም ሐቅ ክምሰል በ ለትሐብር ሩስያ፣ ለህጁም እግል መንገፎ ሰብ ደሐን እት ወግም ለለአቴ እግል ልግበእ ክምሰል ቡ ተአፍህም። እዳረት ርኢስ ትራምፕ እብ ቀድየት አቅሊም እድልብ በህለት በደል ልትሃጌ እብ ቀድየት ክለ ሱርያ እግል ልትደግ ክምሰል ወጅብ ቡ ለትሸርሕ ሩስያ፣ ለእርሃብይን እግል ልስረቶ ክም ትትዓወን አትአመረት። ናይ ጂኦ ሲያሰት መሳልሕ ለአትበገሰዩ መትአታታይ ናይ ካርጅ ኦሮ ምን አግደ አስባብ ናይላ ሳብዓይ ሰነቱ እድውር ለህለ መሻክል ሶርያ ክምሰልቱ ልሸረሕ። እት ዕራቅ መዲነት ባስራ ገብእ ለጸንሐ ወእግል ሐድ ክልኤ ወርሕ ለአተላላ ተየልል ወእቅትሳድ እጅትማዕየት እግል አከዶት ለጠልብ አሴራር ሰላም እት ነዓር ክምሰል ትባደላ ትሸርሐ። እት ፍንገ መሰይረት ወቅዋት አምን እበ ቀንጻ ነዓር እትለን ሰለስ አምዒላት እብ ሕዱ 10 ነፈር ክምሰል ቀተለው ወዝያድ 30 ክምሰል ተሓከረው ክምሰልሁመ እት ማል ወዳር መደረት ክምሰል ጀሬት ተቃሪር ለአፍህሞ። ሕኩመት ዕራቅ ለተየልል እግል ተትሀውን እተ መዲነት ምን 6 ሴፕተምበር እት ውዳይ ለትውዕል ሓለት ብጽዓ ክምሰል አወጀት ሸርሐ። እሊ ክእነ እት ሀላ፣ ሐቆለ አዋጅ እት መዲነት ባቅዳድ እባ ጀረ ህጁም ሞርተራት ነፈር ኦሮት ክምሰል ቀተለ ወአንፋር አምን ለልትረከቦ እቶም 35 ክምሰል ተሓከረው ትሸርሐ። ርኢስ ውዛራእ ዕራቅ ሐይደር አልዐባዲ ለተየልል እግል ልትሀወን ምስዳር ሻፍገት ክምሰል ነስአ ሐበረ። ቴለል መስኩበት ዒራቅ እትለ ሰነት እለ እት ሽብህ ለገአት ደረጀት ክምሰል ህለ ተቃሪር ለአፍህም። ህንድ ወአሜሪካ ለበንተ ዕላቀት እት መጃል አምን ወዲፕሎማስየት ለተደቅብ እትፋቅየት ምሰል ፈርማያ ተሀደገ። ክልኢተን ለዐድ ደማን ለቡ ኸጥ እትሳል ዐስከርየት እግል ለአስሳ እት ውፋቅ ባጽሓት ዲብ ሀለየ፣ ወሱክ ናይ ሕበር መትለማማድ ዐስከርየት እግል ኢዳየ ህዬ ስታት አፍገረየ። ለትባጽሐት እትፋቅየት አምሪካ ለትጠወረ ቴክኖሎጂ እግል ተአዝበ እተ መንገአት ለከስት ክምሰልቱ ትሸርሐ። ክልኢተን ለድወል እተ መፋሀመት ለበጽሐያ እት ህንድ ዝያረት ሽቁል ወዱ ለህለው ወዚር ካርጀት አምሪካ ማይክ ፖምፔዮ ወወዚር ድፋዕ አምሪካ ጄምስ ማቲስ ምስል ናይ ህንድ ታንጃታቶም ሱሽማ ስዋራጅ ወኒርማል ሲታራማ እተ ወደዉ ናይ ሕበር ህድግ ቱ። ሰብ መዝ ክልኢተን ለድወል እት ህድጎም፣ እት ጠወሮት ዕላቃት እት ለትፈናተ መጃላት እንደ ረከዘው ክምሰል ሀድገው እተ እሉ ወደው ናይ ሕበር ሸርሕ ሰሓፊ ሐበረው ከህለው። ውቁላም ሰብ ሰልጠት አሜሪከ ግድ ህንድ ምን ኢራን ለተአመጽኡ ፕትሮል፣ ክምሰልሁመ ምን ሩስያ ለትዛበዩ አስላሕ እበ ከስስ ምስል ሕኩመት ህንድ እግል ህደጎ መዲነት ኒው ደልሂ አይታም ህለው። ከገድም ሓይሳም ሙተቅብለትና መታብዐትኩም ዲብ ነሐምድ ለእግል ዮም ዱልያሙ ለዐልና አክባር ቀበት ዐድ ወካርጅ ዲብ ልታም ሀላ ወደሐን መዮ።